ዳላ ዲብ ህሌኩም ሰላማትና ትከበቶ ሓይሳም ወሓይሳት መተቅብለትና ዒድ በኪት ወስዒድ ዲብ እምብል እግል ለሰዓት ለዳለ አክባር ክንቀድም እግልኩም ቱ። ከዲብ አርእስ ለአክባር። ውዛረት ሐርስ ተእሂል ዲብ በቃዓት አዝርአት ተህይብ ህሌት። ዲብ መንደፈራ ህድግ ዲብ አስነዮት ነቲጀት እምትሓናት ሸሃደት ገብአ። ዲብ ዐዲ ቀይሕ ሰሚናር ዲብ አዳቀቦት አዋልድ ወመሻረከተን ሰርገላ። ኔቶ ቀድየት ደፍዕየት ሰነድ ዲባ ላለትከሐድ ጋርጋቢ ክም ሀለ ሸርሐ። ትርክ ተስዲር ዲብ እስራኤል ክምሰል ተአበጥር አትአመረት። ሩስያ ወቻይና ዲብ አደቀቦት ዕላቀተን ክምሰል ሀድገያ ተአመረ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ቅስም ከደማት ቀዋኒን ወመራቀበት ሐርስ ምን ዮም 1 እስክ 5 አብሪል መራቀበት በቃዐት ዘሪእ ለከስስ ተእሂል ሀበ። ለተእሂል ሰብ መቅደረት መራቀበት ዘሪእ ዲብ መጃል ፈሐስ አግቡይ ሂበት እጃዘት ዘሪእ ለጸንሐ እግሎም በቃዐት ለአወቅል ወፈህም ወአፍረዮት አግቡይ ጽብጠት በቃዐት ወቅል ለቡ ዘሪእ ዲብ አዳቀቦት ለአመመ ክምሰል ዐለ ዕላቃት ዓመ ናይለ ውዛረት ዲብ ኤሪና ዲብ በነደዩ ተቅሪር ሸርሐ። እትሊ ዲብ መክተብ ቅስም ቀዋኒን ወመራቀበት ቪላጆ ለገብአ እብ ፍዕል ወነዘር ለአተለ ተእሂል ምን ለትፈናተ አቃሊም ዐድና ወቅስም አብቃል መአሰሰት ብሑት ሐርስ፣ ቅስም ከደማት ቀዋኒን ወመራቀበት ወወጠንያይ ለቦራቶሪ ዓፍየት ሔዋናት ወብቅል ለመጸው 32 ሰብ መቅደረት ሻረከው። ሙዲር ዓም ቅስም ከደማት ቀዋኒን ወመራቀበት ውዛረት ሐርስ አሰይድ ተክለአብ ምስግና ዲበ ቀደመያ ከሊመት ካቲማ፣ አፍረዮት ዘሪእ ብቆዕ ኦሮት ምነ ዲብ ፈርያት ሐርስ ተእሲር ለቦም አግደ ዐዋምል ክምሰልቱ እንዴ ሐበረ፣ ለተእሂል እብ ፍንቲት እግለ ምስል ሐረስቶት ምን ቅሩብ ለሸቁ ሰብ መቅደረት ሐርስ ብቅል አውለውየት ለለሀይብ ክምሰልቱ ዲበ ተሌ ህዬ ክእነ ለመስል ተእሂል ክምሰል ልትሀየብ አብርሀ። አሰይድ ተክለአብ እንዴ አትላ፣ ለተእሂል ውዛረት ሐርስ ኢትነቱ ለህሌት ደማነት ለባ ሙነት እግል ክሉ ዲብ ክሉ ለልብል ሀደፍ እት ሰርገሎት ለአሰደ ክምሰልቱ እንዴ አብርሀ፣ ለደርሰው ለከስበው አምር እብ ፍዕል እግል ልሽቀው እቡ ወዲብ ብዕዳም እግል ለሓሉፉ ተሐሰበ። እት ምዴርየት መንደፈረ ዲበ ሐልፈየ ሐምስ ሰነት ዲብ እምትሓን ሸሃደት ሳምናይ ፈስል ወ12 ፈስል ለአሰጀለት ፍገሪት ምነ ለትበገሰ ጌማም ዲብ ዮም 7 አብሪል ገብአ። እተ ሙደራእ መዳርስ 18 መድረሰት ምግባይት ደረጀት ወክልኤ ካልኣይት ደረጀት ሙሽርፊን ወአንፋር መክተብ ተዕሊም ናይለ ምዴርየት ለሻረከው ዲብ ጌማም ተቅሪር ክል መድረሰት ልትቀደም እት ሀላ፣ ዲብ ፍገሪት እምትሓን ወጠን ዲበ ዐላ ድዕፍ ወመካስብ ተሀደጋ። ሙሽተረከት ሐቆለ ወደው ህድግ ዐመልየት ደሪስ ወአድረሶት ደረሰ ለልአሻርክ እግል ልግባእ፣ ሙደርሲን እበ እሉ ደርሰው መጃላት ለአደርሶ ዲበ አርድየት እግል ትጥፋሕ፣ ዕላቀት ሱላስየት እግል ትደቀብ ወሙደርሲን ደረሰ ለልስሕብ አብሳር አድረሶት እቡ እግል ልትናፍዖ አትናያት እግል ልግባእ እግሎም ለልብል ረአይ ሀበው። መስኡለት መክተብ ተዕሊም እተ ምዴርየት መምህር አላሌ አርአያ እብ ጀሀታ፣ ሀዳፍለ ጌማም ነዋቅስ እግል ልርታዕ ወዲብ ፍገሪት ለልተርጀም ለሔሰ ሽቁል እግል ልሸቄ ክምሰልቱ እንዴ ሐበረት፣ ፍገሪት እምትሓናት ሸሃደት ሳምናይ ፈስል ወ12 ፈስል እብ 3.5 ምእታይት ዓበዮታ ምን አግደ በርናምጅ ክምሰልቱ አፍሀመት። እት ፈሬዕ ውዛረት ተዕሊም አቅሊም ግብለት መስኡል መዳርስ ካልኣይት ደረጀት መምህር ገብረምካኤል ዑቅባገብረ ዲበ ቀደመያ ከሊመት ካቲማ፣ ምዴርየት መንደፈራ ዲብ እምትሓን ሳምናይ ፈስል እበ ወዴቱ ጅህድ እብ ደረጀት አቅሊም አወላይት ምንመ ህሌት፣ ርክብት ለህሌት ዐውቴ እበ ትወቀለት እግል ትተላሌ ጅህድ ሙደራእ መዳርስ፣ ዋልዴን፣ ደረሳ ወሙደርሲን እግል ልዕቤ ላካ። እት ምዴርየት ዐዲ ቀይሕ መትነዛም አዋልድ አንሳት እንዴ ደቀበ ዶረን ዲብ በራምጃት ዐማር እግል ሊዚድ ለረከዘ ሰሚናር እት ዮም 2 አብሪል ገብአ። መስኡለት መሕበር ወጠን አዋልድ አንሳት ኤረትርያ አቅሊም ግብለት አሰይዳ ሰናይት አፍወርቂ እግል ስካን እዳራት ደዋይሕ ሀዳሙ፣ ዐይነባ፣ ዑናቡር ወሕሽመሌ ወእግል ሸቃለ ሕኩመት ዲበ ወዴቱ ሰሚናር አንሳት ፈሀመን እንዴ ዓበያ ዐዋዲ ዴራይ እግል ልጋብሃ ወዲብ ምጅተማዕ በቃዐት ወመሻረከት እግል ተሀሌ እግለን ወመትነዛመን ወመሻረከን ዲብ ክሉ እግል ትደቀብ ክምሰል ወጅብ ሸርሐት። ዶር አንሳት ኤረትርያ ዲብ ለትፈናተ መራሕል ለሸርሐት አሰይደ ሰናይት፣ ዲብ ሻባት ለገብእ ናይ አትፋዝዖት ወመትነዛም በርናምጅ ወሰዋልፍ ምጅተማዕ ኤረትርያ ናይ አስበቆት ወሰዳይተን ዲብ አካዳሚ እግል ልትቀደማ ላልትከደም እቱ ጋር ክምሰልቱ ወእግል ልትከደም እቱ ክምሰል ለአትሐዜ አብርሀት። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ዶር ወመሻረከት አንሳት ዲብ መጃል እዳረት ሂበት ከደማት እንዴ ሐመዳ፣ ምን እለ ወለዐል እግል ልጠወራ ወልደቀባ ሰዳይት ኩሉ ክምሰል ተአትሐዝየን አፍሀማ። እሊ ክእነ ዲብ እንቱ፣ ዲብ መንደፈራ፣ ደቀምሐረ ወዐዲ ቀይሕ እግል ሰዓ አዋልድ አንሳት ተእሂል ሽቅየት ነብራ ተሀየባ። ለበርናምጅ ዲብ ድዋርካ እብ ዐውል ረኪስ ለልትረከብ ሐምለ ወቅርጡጥ እቡ ቅዘ ለቡ ሙነት አጀኒት እግል አዳለዮት ለአመመ ክምሰልቱ ተሐበራ። ውዛረት ሐርስ ምን አንበት ወሬሕ ማርስ ዲብ 13 ምዴርየት መዲነት አስመራ ፍድኢት ድድ መየምየም ስርግል ህሌት። ለደወ ካፊ ወሰብ መቅደረት እንዴ አዳሌት እግል ትሰርገል እት ፍርርታ ለህሌት ፊራሮ ፍድኢት፣ እብ ሰበብ መትነካሽ ከልብ ይምዩም ለመጽእ ሕማም ወሞት እግል ልንቀስ ክምሰልቱ መስኡል ሕክምነ ሔዋናት ቪላጆ አሰይድ ዐንደ መስቀል ፍቃዱ ሸርሐ። አስክ እለ ሐድ 3000 ከልብ ክምሰል ፈደው ለሐበረ አሰይድ ዐንደ መስቀል፣ ክል ለትፈደአ ከልብ ወረቀት ሸሃደት ወእቡ ለልትአመር ዕልብ ክምሰል ልትሀየቦ አትአመረ። ሕማም መየምየም ምን ሔዋን ዲብ አዳም ለልዐዴ ዓሳብ ዐቅል ለልአዳምዕ ሕማም ዴራይ ክምሰልቱ እንዴ ሐበረ፣ ሸክ ለገብአ ዲቡ አክላብ ዲብ ምዴርየት ዐዳገ ሐሙስ ዲበ ህሌት አካን ክልኩል ምን 10 እስክ 45 አምዕል ሕፍዝ ክምሰል ገብእ እግሉ፣ ለሕማም ለረክበዩ ህዬ ክምሰል ልትሸነክ አብርሃ። አሰይድ ዐንደ መስቀል እንዴ አትላ፣ አጀኒት እብ ደማነት ለአለበ ገበይ ለልዓብዉ አክላብ ምን መንፈዐቱ መደረቱ ሰበት በዜሕ፣ ዋልዴን እብ ገበይ ሰኔት እግል ለዓብዉ ወመታብዐት ዋጅበት እግል ልርከብ አርድየት እግል ለአጥፍሖ ተሐሰባ። አክላቦም እግል ለአፍዶ ለመጽአው ዓኢላት እብ ጀሀቶም፣ ውዛረት ሐርስ ዲብ ድዋሮም ዲብ መጽእ ናስአ ለህሌት መባደረት እንዴ ሐመደው፣ ዓኢላት ዓፍየተን ወዓፍየት አክላበን እግል ለአድምና ፋነው። እት ምዴርየት አቆርደት ለሀላ መርከዝ ዓፍየት ሰብ መቅደረት ወአላት እንዴ ዳለ እግሉ ከደማት ሰኒ ለሀይብ ክምሰል ሀላ ትሸርሐ። አሳሲ ከደማት ዓፍየት ኩሉ ለልትሀየብ ክምሰል ሀላ ለሐበረ መስኡል ለመርከዝ ዓፍየት ነርስ ነቢ አስፍሃ፣ ዲብ ድዋራት ረዪም ዲባ ልትሐረኮመ በርናምጃት ፍድኢት ወመታብዐት ዐመሲ ክምሰል ወዱ እንዴ ሐበራ፣ ምን ወክድ እት ወክድ ገብእ ለሀላ ወሱግ ሰብ መቅደረት ወአላት ዲብ ኑዕየት ለልትሀየብ ከደማት ዶር ዐቢ ቀድም ክም ሀላ አፍሀመው። መስኡል አትፋዝዖት ወሐብረ ሰይድ ዐብዲ ሕጃይ ወሰይደሊ ሄኖክ አማንኤል እብ ጀሀቶም፣ ፈሀም ምጅተማዕ ዲብ አህምየት ፈሐስ እብ ምራድ ወመትነፈዕ እብ ሐኪም ለትቀረረ ደዋ መትወቃሉ ለልሀዩቡ ከደማት ቀደም ለሰንድ ክምሰልቱ ሸርሐው። መትነፈዐት እብ ጀሀቶም ለረኩቡ ከደማት ዓፍየት እብ ሰብ መቅደረት ለትትሀየቦም ጎማት መአሰሳት ዓፍየት እብ ዋጅብ እግል ልትነፍዖ እቡ ክምሰል ሰደዮምመ ሐበረው። እት ምዴርያት ሐጋት ወጀልሙጅ መሻረከት ሸዐብ ዛይደት እበ ኬወ ዐማር ሰኔት ትሰርገል ክምሰል ህሌት ወካይል ኤሪና ሐበረው። እብ አሳስ ለሐብሬ ዲብ ምዴርየት ሐጋት ከደማት መዋሰላት እት ግምጪት ለዐለት ምን አሻራ አስክ እዳረት ደዋይሕ አደረይ ለተአተ 12 ሜትር ለሪመ ገበይ ክምሰል እብ ኬዋ ክምሰል ሰኔት ተአመረ። ለገበይ ክምሰል ሰኔት ስካን እዳራት ደዋይሕ ሸባቅ፣ ዐድ አረይ፣ ዐድ ዕመር ወመንሱረ መትነፈዐት ጋብአም ክምሰል ህለው ተአመረ። እሊ ክእነ ዲብ እንቱ ስካን ስስ ደገጊት ሻርኮ ዲብ ለህለው ዲብ ሽቅየት አክረት ወአሽርዐት ወጀሪፋት ለረከዘት ኬዋ ትሰርገል ህሌት። ለሽቅር ማልሕ ለሀለ በዐል መቅደረት ሐርስ ሻብ ስምኦን ተከስቴ መሻረከት ናይላ ሸዐብ ሐመዳ። ሐተ ምን 14 እዳራት ደዋይሕ ምዴርየት ሐጋት ላተ እዳረት ደዋይሕ ዐሸራ ዲብ ስስ ደገጊት ለልትከምከም ዝያድ 4000 ሸዐብ ነብራ። ሕድ እበ ሸቢህ ስካን ምዴርየት ገሉጅ ዲብ ደዋይሖም እንደ ትነዘመው፣ ዲብ እርድ ሐርስ ወድው ለህለው ወራታት ሕፍዘት ማይ ወትርበት እግል ልትዐወት መትነዛቦም እንደ አተረደው ሸቁ ክም ህለው ተአመረ። ለስካን ዲብ ሐብሬሆም፣ ቀደም እለ ክእነ ለትመስል ኬዋ ለትሰርገለት ዲቡ ወራታት ሕፍዘት ማይ ወትርበት ዲብ ሕፍዘት ድዋር ወዐቦት እደይ ለቀደመዩ ዶር ቀሊል ክምሰል ኢኮን እንደ ፈህመው፣ ቀደም ከረም መዳሊት ወዱ ክምሰል ህለው ሸርሐው። እት ምዴርየት ገሉጅ ምን ወሬሕ ፌብርዋሪ እንደ አንበተው ዲብ 16 እዳረት ደዋይሕ ኬዋ ሕፍዘት ማይ ወትርበት ገብእ ክምሰል ህሌት ምን እዳራት ለምዴርየት ለትረከበት ሐብሬ ተአፍህም። ሓይሳም ወሓይሳት መታቅብላትና ኣክባር ቀበት ዐድ ቱ ልታብዕ ጸንሐኩም። ሐቆላ መተዓደይት ህዬ ብኣክባር ካርጅ እግል ነአቅብለኩም ቱ። አንፋር ድወል ሕልፍ ቅብለት አትላንቲክ ኔቶ ናይ ማል ደፍዕየተን ዲብ ወክድ እግል ልድፍዓ ሰበት ኢቀድረያ፣ መቅደረት ዐስከርየት ናይላ ሕልፍ እግል ተሐውን ክምሰል ቀድር አሜሪካ እብ ድግማን ሐዘረት። አንፋር ምን ልውሕድ 2 ምእታይት ምን ዓም እተይ ወጠነን እግለ ሕልፍ እግል ልድፍዓሁ፣ ዲብ ሰነት 2014 ዲብ ውፋቅ ክምሰል በጽሐያ፣ ምናተ አስክ እላ መጆብ ሰር ናይላ እትፋቅየት እግል ለአትምማ ክምሰል ኢቀድረያ አሜሪካ ሐበረት። ለዐቤት ደፍዕየት ዲብ መሸንገል ሑዳት አንፋር ለሕልፍ ክሪት ክምሰል ህሌት ህዬ፣ ለሕልፍ ገጽ ቀደም ለልአብል ክምሰል ኢኮንመ አፍሀመት። ፈረንሳ፣ ኢጣልያ፣ እስፓንያ ወካናዳ ለብዲበን 14 ደውለት እግል ልድፍዓ ቃድራት ክምሰል ኢህለያ ልትሀደግ ሀላ። ለሐልፈት ሰነት ፖላንድ 3.9 ምእታይት ምን ዓም እተይ ዐዳ ለሕልፍ ክምሰል ደፍዐት፣ አሜሪካ ህዬ 3.5 ምእታይት ዳፍዕ ዲብ ህሌት፣ ለዐቤት ሜዛንየት ናይለ ሕልፍ መዐደይ አብሑር ለትገብእ ፊራሮ ዐስከርየት እተ ክምሰል ትውዕል ልትሐበር። ሰበብ ሐርብ ዩክሬን ክምሰልቱ ለልትሀደግ ኔቶ፣ ዲብ እሊ ወክድ እሊ እግል ዩክሬን ሰዳይት ዐስከርየት ዐባይ ወደ ክምሰል ሀላ ልትአመር። ትርክ ዲብ እስራኤል ለአትነዱ ለጸንሐት 54 ጅንስ ፈርያት እግል ተአብጥሩ ክምሰልቱ ዲብ ዮም 9 አፕሪል አትአመረት። ለመኔዕ እስራኤል ዲብ ቅጣዕ ቃዛ ትወድዩ ምስል ለህሌት ለክፍ ለልትጻባእ ክምሰልቱ ዲብ ገብእ፣ ለምስዳር ዐስከርየት እስክ ኢአብጠረት እግል ልትረፈዕ ክምሰል ኢኮንመ ትርክ ሐበረት። ውዛረት ትጃረት ትርክ ለመኔዕ ተስዲር ሐጺን፣ አሉሚንዩም፣ አላት ብና ወቀመማት ለከምክም ክምሰልቱ ሕብርት ህሌት። እስራኤል ዲብ ቅጣዕ ቃዛ እድንያይ ቃኑን ለከይድ ዐመልያት ዐስከሪ ወደ ክምሰል ህሌት ለአሸርሐት ሕኩመት ትርክ፣ ድወል ብዕዳት እለ ምስዳር እለ እግል ልንስአ ዲበ ትላኬት። ለዐመልያት ዐስከሪ ለትቃወመየ ብዝሓት ድወል ዕላቀተን ምን እስራኤል ባትካ ክምሰል ህለያ፣ ብዝሓት ብዕዳት ህዬ ተስዲር አስልሐት ዲብ በዐድ ክምሰል አብጠረያ ተቃሪር ለአፍህም። እስራኤል ሊከ እድንያይ ሙጅተማዕ ምነ እንደ አምሸሸት ወድዩ ለህሌት ዘብጥ እቡ ለአትቀተለው ፈለስጢንይን እስክ እለ ዝያድ 33,000 ባጽሓም ክምሰል ህለው ልትአመር። ሩስያ ወጀምሁርየት ቻይና ዲብ ኤስያ ወአውሮፓ ለአመመ መዓወናት እግል ለአተርዳ አተፈቀያ። እለ እትፋቅየት እለ ለአትባጽሐት ውዘራእ ካርጅየት ክልኤ ለደውለት ዮም 9 አብሪል ዲብ ቤጂን ዲበ ወድው ህድግ ቱ። ውዘራእ ሰርጌይ ላቭሮቭ ወዋንግ ዪ ለሀበው ሸሬሕ ሕበር፣ አሜሪካ ወአስብ ሸርካታ ዲብ አውሮፓ ወኤስያ ወድያሁ ለህለያ አስሐበቦት እግል ልታብዓ ወልጋብሃ ለድወል ዕላቀተምን እግል ለአተርዳ ክምሰል ከድመ አፍሀመያ። ክልኦት ለወዚር እምበል እሊመ፣ ቻይና ወሩስያ ንዛም ዐሚም እግል ልጋብሀ ናይ ሕበር ወራታተን እበ ትወቀለት ክምሰል ለአተላልያሁ ወድሐው። ጀምሁርየት ቻይና ወሩስያ ናይ እቅትሳድ ወትጃረት ዕላቀተን እግል ለአተርዳ ክምሰል ከድማመ ዲበ መናሰበት እብ ድግማን አፍሀመያ። ናይ ዲፕሎማስየት ወእቅትሳድ ዕላቀት ቻይና ወሩስያ ፍንቲት ዲበ ሐልፈያ ሰኖታት ሰኒ ጋይሰት ክምሰል ህሌት ተቃሪር ለአፍህም። ከሓይሳም ወሓይሳት መተቅብላትና አክባር እንዴ ነአትምም፣ አርእስ አክባር እንዴ ደገምና እግል ንሳረሕ ምንኩም። ውዛረት ሐርስ ተእሂል ዲብ በቃዐት አዝርአት ሀበት። ዲብ መንደፈር ሕድግ ዲብ አስነዮት ነቲጀት እምትሓናት ሸሃደት ገብአ። ዲብ ምዴርየት ዐዲ ቀይሕ ሰሚናር እግል አደቀቦት አዋልድ አንሳት ወመሻረከተን ገብእ ሀላ። ኔቶ ቃድየት ደፍዕየት ሰነት ናይለ ድወል ክምሰል ተአትሐውኑ ሸርሐ። ትርክ ተስዲር ዲብ እስራኤል እግል ተሐድድ ክምሰል ቀረረት አትአመረት። ሩስያ ወቻይና ዲብ አደቀቦት ዕላቀተን ከድማ ክምሰል ህለያ ተሐበራ። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትላ ታምም ሀላ። ምስለ ተሌ በራምጃትና ነሐድገኩም ወኩለ ዓም ወእንቱም ብኼር።